କଳାହାଣ୍ଡି ଜିଲ୍ଲା ଲାଞ୍ଜିଗଡ଼ ବ୍ଲକର ଜଗନ୍ନାଥପୁର ପଞ୍ଚାୟତ। ଏହି ପଞ୍ଚାୟତର ଦୁଇଟି ଆଦିବାସୀ ଗାଁ କେନ୍ଦୁବର୍ଟି ଓ ବରପାତାଳପା। ଏହି ଗ୍ରାମର ଧାର୍ମିକ ଭାବନାର ବା ପୂଜା ଆରାଧନା ସ୍ଥଳ ହେଲା ଧରଣୀକୁଡ଼ି, ଯେଉଁଠାରେ ଆଦିବାସୀମାନେ ସେମାନଙ୍କ ଆରାଧ୍ୟ ଦେବତା ଧନ୍ୟବାଦ ଧାରଣୀ ପେନୁକୁ ପୂଜା କରିଥାନ୍ତି। ସେହି ସ୍ଥାନକୁ ସେମାନେ ନିଜର ଜୀବନ ଅପେକ୍ଷା ଭଲ ପାଆନ୍ତି। ଆଜି ସେହି ସ୍ଥାନ ତାର ହରାଇ ବସିଛି। ଏହାର କାରଣ କେବଳ ଲାଞ୍ଜିଗଡ଼ ସ୍ଥିତ ବେଦାନ୍ତ କମ୍ପାନୀର ଅସଭ୍ୟ ଶୈତାନ କର୍ମଚାରୀ। ଛଡ଼ଖାଇ ଭୋଜି କରିବା ନାଁରେ କମ୍ପାନୀର ସେହି ଦୁର୍ବୃତ୍ତ ଗୁଡ଼ାକ ଆଦିବାସୀମାନଙ୍କର ସେହି ଧରଣୀ ଗୁଡ଼ିରେ ଉପସ୍ଥିତ ହୋଇଥିଲେ, ଯେଉଁ ଶିଳା ବା ପ୍ରସ୍ତରକୁ ସେହି ଗ୍ରାମର ଆଦିବାସୀମାନେ ନିଜର ଆରାଧ୍ୟ ଦେବତା ରୂପେ ବର୍ଷ ବର୍ଷ ଧରି ପୂଜା କରି ଆସୁଥିଲେ, ତାକୁ ଖୋଳି ଆଣି ତାକୁ ଚୁଲି ରୂପେ ବ୍ୟବହାର କରି କାଠ ଜାଳି ସେଠାରେ ରୋଷେଇ କଲେ ଏବଂ ସେହି ଆରାଧ୍ୟ ସ୍ଥଳୀକୁ ଧ୍ୱସ୍ତ ବିଧ୍ୱସ୍ତ କରି ତାର ସତ୍ତା ଲୋପ କରିଥିଲେ। ଆଉ ସବୁ ଜାଣିଶୁଣି ସୁଚିନ୍ତିତ ଭାବେ ଯେ ଏ କାର୍ଯ୍ୟ କରାଯାଇଛି, ଏଥିରେ ସନ୍ଦେହର ଅବକାଶ ନାହିଁ। କାରଣ ଏହି ସ୍ଥାନଟି ନିୟମଗିରିର ପାଦ ଦେଶରେ ଅବସ୍ଥିତ। ନିୟମଗିରିରୁ ବକ୍ସାଇଟ୍ ଖନନର ଅନୁମତି ଏପର୍ଯ୍ୟନ୍ତ ବେଦାନ୍ତ କମ୍ପାନୀକୁ ମିଳିନାହିଁ। ତେଣୁ କମ୍ପାନୀ ନିୟମଗିରି ଜଙ୍ଗଲରୁ ମନଇଚ୍ଛା ଗଛ କାଟି ଚାଲିବା ସହିତ ଆଦିବାସୀମାନଙ୍କ ଉପରେ ମଧ୍ୟ ଅତ୍ୟାଚାର କରି ଚାଲିଛି। ବର୍ତ୍ତମାନ ଆଦିବାସୀମାନଙ୍କର ଧରଣୀ ଦେବତା ଉପରେ ଜୋତା ମାଡ଼ି ତାହା ସେଠାରୁ ହଟାଇ ନିଆଁ ଲଗାଇ ତା ଉପରେ ରୋଷେଇ କରି ସେହି ସ୍ଥାନରେ ମଦ ମାଂସ ଖାଇ ଉଚ୍ଛିଷ୍ଟ ପକାଇ ସେ ସ୍ଥାନକୁ ଅପବିତ୍ର କରି ଯେପରି ଦେବତାକୁ ଅପମାନ କରାଯାଇଛି, ତାହାକୁ ସେଇ ଆଦିବାସୀମାନେ ସହ୍ୟ କରନ୍ତେ ବା କିପରି? ବେଦାନ୍ତ କମ୍ପାନୀ ଯେ ଏଥିପାଇଁ ଦାୟୀ, ଏକଥା ସେମାନେ ହୃଦୟଙ୍ଗମ କରି ପ୍ରତିବାଦ କରିଛନ୍ତି। ଜଗନ୍ନାଥପୁରଠାରୁ କମ୍ପାନୀର ମୁଖ୍ୟ ଫାଟକ ପର୍ଯ୍ୟନ୍ତ ଯାଇଥିବା ରାସ୍ତା ମଝିରେ ବସି ରାସ୍ତାକୁ ଅବରୋଧ କରିଥିଲେ। ବେଦାନ୍ତ କମ୍ପାନୀର କିଛି କର୍ମଚାରୀ ସେମାନଙ୍କୁ ବୁଝାଇବାକୁ ଚେଷ୍ଟା କରି ବିଫଳ ହୋଇଥିଲେ। ଆଦିବାସୀମାନଙ୍କ ତରଫରୁ ଲାଞ୍ଜିଗଡ଼ ଥାନାରେ ମଧ୍ୟ ବେଦାନ୍ତ କମ୍ପାନୀ ବିରୋଧରେ ଅଭିଯୋଗ କରାଯାଇଛି। ସେମାନଙ୍କ ଧାର୍ମିକ ସ୍ଥଳର ଯେପରି ପୁନରୁଦ୍ଧାର ହୋଇ ପୁଣି ଥରେ ପବିତ୍ର ଭାବରେ ସେହି ସ୍ଥାନରେ ପୁନଃ ସ୍ଥାପିତ ହୋଇପାରିବ, ତାର ବ୍ୟବସ୍ଥା କରା ନଯିବା ପର୍ଯ୍ୟନ୍ତ ସେମାନଙ୍କର ଆନ୍ଦୋଳନ ଜାରି ରହିବ ବୋଲି କହିଛନ୍ତି। ମୋର୍ ନାଁ ଭୁବନ ମାଝୀ ଆଜ୍ଞା। ଆମର ଏଟା ଆଜି ଯେନ୍ ଷ୍ଟ୍ରାଇକ୍ ହେଇଛି, ଆଜ୍ଞା। କାଁଯେ କରିଛ ଏଟା? ଆଜ୍ଞା, ଆମର ଏଟା ଧାରଣା ବସିବାର କାରଣ ଗୁଟେ ଏଇଟା ଯେ ଆମର ପରମ୍ପରାରେ ଯେନ୍ଟା ଆମର ଅଜା ଆଈ ପୂର୍ବ ପୁରୁଷରୁ ଯୋଉ ପୂଜା, ଆମ ଦେବାଦେବୀ ବୋଲି ମାନୁଥିଲେ ଧରଣୀ ଦେବତା, ତାର ଆଜି ସେ ଚୁଲା ବନେଇକି ଆଜ୍ଞା ତାଙ୍କୁ ଆମର ଯୋଉଟା ପଥର ବୋଲି, ପଥର ହେଲେ କିନ୍ତୁ ସେଟା ଭଗବାନ ଆଜ୍ଞା, ତାର ମୂର୍ତ୍ତିକୁ ନେଇକି ସେମାନେ ଚୁଲା ବନେଇକି ରୋଷେଇ କରି କରି ବେଦାନ୍ତ ଷ୍ଟାଫରୁ ଲୋକମାନେ ସେଟା ଚୁଲା ବନେଇକି ରୋଷେଇ କରି କରି ଖାଇଛନ୍ତି ଆଜ୍ଞା। ସେଟା ଯାହା କରିଛନ୍ତି ଆଜ୍ଞା, ସେଟା ଅତି ଆମ ପାଇଁ ସେଇଟା ଭଗବାନକୁ ଯେ ଅପମାନ ଦେଇଛନ୍ତି, ଅପମାନ। ଆଉ ସେଇଟା ଆମ ଗାଁକୁ ବି ତାର କୁପ୍ରଭାବ ପଡ଼ିବ ସାର୍। ତାର ସେ କ୍ଷତି ଯଦି ସେଥିରେ ଯଦି ଆମର ଯଦି କିଛି ହୁଏ, ତାର ସେଠି ଦାୟିତ୍ୱ କିଏ ନେବ? ତେବେ ତମେ କହିବାର ଅର୍ଥ କାଣା? କାଣା କହୁଛ, ଚାହୁଁଛ? ତାର ସାର୍ ପ୍ରତିଷ୍ଠା ହବ ସାର୍। ତାର ପ୍ରତିଷ୍ଠା ହବ, ଯୋଉ ପ୍ରତିଷ୍ଠା ହବ, ତାର ପୂର୍ବ ପୁରୁଷରେ ଯୋଉ ପୂଜା ତାକୁ ଦିଆଯାଏ, ତାର ପୂଜା ଦେବା ପାଇଁ ତାର ଯୋଉ ସାମଗ୍ରୀ ଆବଶ୍ୟକତା ପଡ଼ିବ, ତାର ଆବଶ୍ୟକତା ସାମଗ୍ରୀ ଆମକୁ ଦିଆଯାଉ। ଯଦି ସେତିକି କରିଦେବେ, ତାହେଲେ ଆମେ ରାସ୍ତା ଅବରୋଧ ଆମେ ଛାଡ଼ିବୁ। ନହେଲେ ଛାଡ଼ିବନି? ନାଇଁ ସାର୍। ହଁ। ଆଜ୍ଞା, ମୋ ନାଁ ସତ୍ୟ ମାଝୀ। ଗାଁ ନାଁ? ଡଙ୍ଗର ପାତଲମ୍ବା। କେନ୍ ପଞ୍ଚାୟତ? ଏଇଟା ଆମର ଜଗନ୍ନାଥପୁର ପଞ୍ଚାୟତ ସାର୍। ହଁ। କାଣା ଆଜି ଯେନ୍ ନାକି ଧରଣୀ ଦେବତା ଯେନ୍ ଇଟା ହେଇଛି, ଭାଙ୍ଗି ଦେଇଛନ୍ ବୋଲୁଛ, କିଏ ଭାଙ୍ଗିଛି? ଆଜ୍ଞା, କିଏ ଭାଙ୍ଗିଛି? ଏଡମିନ୍ ଗ୍ରୁପ୍, ଏଡମିନ୍ ମାନେ ଯେତେ ବେଦାନ୍ତ ନାଇଁ କି ଆଇକିନା, ଯାହା ତ ଭୋଜି ଏଠି ରାନ୍ଧିକିନା ଖାଉଥିଲେ, ଭୋଜି ରାନ୍ଧିକିନା ଖାଉଥିଲେ, ଏଟା ଆମେ ମନା ନାଇଁ କରୁଥାଇ। ଭୋଜି ରାନ୍ଧିକିନା ଖାଉଛନ୍, ମନା ନାଇଁ। ଯେତେ ନାଇଁ କି ଆମର ଧରଣୀ ଦେବତା, ଆମେ ତ ପୁରୁଷ ପୂର୍ବର ତାକେ ନାଇଁ କି କେନ୍ ଆମେ ବି ନାଇଁ ଥାଇ, ଆଜି ମାନେ ଯୋଉ ସେବା କରୁଥିଲେ, ହଁ। ସେ ଜାଗାରେ ନାଇଁ କି, ସେଟା ଆମେ ତ ଚପଲ ପିନ୍ଧିକି ନାଇଁ ଯାଇପାରୁ। ହେଟା ନାଇଁ, ମେନ୍ ଟାକେ କାଢ଼ିକି ନାଇଁ, ସେନେ ନାଇଁ ଚୁଲି ବନେଇକିନା ଖାଇଛନ୍। ସିନ୍ଦୁର ଲାଗିଥିଲା। ହଁ, ସିନ୍ଦୁର ଲାଗିଥିଲା ସବୁ ଏନ୍ତି ଆଜ୍ଞା, ଆମେ ନାଇଁ କି ଯାଇସୁ ଏନ୍ତି ବର୍ଷ, ଏନ୍ତି ମାସକେ ମାସ ଏନ୍ତି ତାକେ ନାଇଁ କି ଆମେ ତେଲ୍ ଏନ୍ତି ତାକେ ମୁଣ୍ଡେ ଇଏ ସୋଇଲା ଏନ୍ତି କରସୁ। ମା ଏଟା ପରେ ମା ନିୟମ ରଜା ପରେ ଏତ୍କି ଇଏ କରିକିନା ନାଇଁ କି ଆଜ୍ଞା, ବହୁତ ଭୁଲ କରିଦେଇଛନ୍। ଲାଷ୍ଟକେ ଯଦି ଆମେ ଯଦି ନାଇଁ କି, ଏବେ ଯଦି ନାଇଁ କି ଏନ୍ତି ଇଏ କରିଦେଲେ, ଯଦି ଆମେ ଯଦି ଏବେ ଏନ୍ତି ବି ତ ଗାଁ ସାରା ଲୋକ ଇଏ ହେବୁ, ମା ଲାଷ୍ଟକେ ନାଇଁ କି ଏନ୍ତି ବି ନାଇଁ, ଏବେ ନାଇଁ ଇଏ ସେନା କରିଛନ୍, ଏବେ ନାଇଁ ଆମେ ଯଦି କାଏଁଟା ଯଦି ଇଏ ହେଲେ କାଏଁଟା କାହାକେ ଆମେ ଧରବୁ କୁହ? ବେଦାନ୍ତ ବାଲା ଧରା ହେବ। ଏବେ ତମେ କାଣା କହିବାକୁ ଚାହୁଁଛ ସାର୍? କାଣା କହିବା ନାଇଁ ଆଜ୍ଞା, ଏବେ ଦେଖନ୍, ଏବେ ଯାହା ହେଲେ ବି ଦେଖ, ତାଙ୍କେ ନାଇଁ କି ନୂଆ କରି ଇଏ ବାଙ୍ଗା ବୁଙ୍ଗା ଇଏ କରିକି ନାଇଁ କି ଭୋଜି ରାନ୍ଧିକି ଖାଇଛନ୍। ଏତ୍କି ଦୁନିଆରେ ପଥର ନାଇଁ ଥାଇ କାଏଁ? ହେଟା ମେନ୍ ଆମେ ଯାହାକେ ଆମେ ସେବା କରୁଛୁ, ତାକେ ନାଇଁ କି କୁଲିକି ନାଇଁ କି ଭୋଜି ରନ୍ଧା ହେଇଛି। ହେଟା ଏବେ ତ ନୂଆ କରି ପ୍ରତିଷ୍ଠା ହେସି, ଆମର୍ କୁଲେ ଜାଣିଛ କନ୍ଧ ଲୋକ ଆମେ, ତାକେ ପଡ଼ ପୂଜା ହେସି, ଚେଲ୍ ପୂଜା ହେସି, ଯାହା ହେଲେ ବି ନାଇଁ କି ତାକେ ମା କୁକୁଡ଼ା ପଡ଼ବା ଏନ୍ତି ପୂଜା ହେଇକିନା ତାକେ ମାକେ ନାଇଁ କି ତାକେ ବୁଝେଇବାର ପଡ଼୍ସି। ମୁଣ୍ଡିଆ ମାରିକି। ତମେ ଏବେ କାଣା ଚାହୁଁଛ କାଣା? କିଛି ନାଇଁ, ଯାହା ଏନ୍ତି ଖରାପ କରିଦେଇଛି ବେଦାନ୍ତ ନାଇଁ କେ, ବେଦାନ୍ତ ଆକ୍ଚୁଆଲି ବେଦାନ୍ତ କରିଛି, ତାଙ୍କର ଟିମ୍ ଏକା କରିଛନ୍ ଏଟା, ଆର୍ କିଏ ନାଇଁ ସେ। ହେଲା, ଆମର ଯେନ୍ତି ଗାଁ ସାରା ଲୋକ ଯଦି କରିଦେଇତେ ନାଇଁ, ଦେବୀ କେ ନାଇଁ ଚିହ୍ନନ୍ କେ, ହେନ୍ତି ବି ଗୁଟେ ମୂର୍ତ୍ତି ବାର ଦିଶୁଛି, ସେ ମୂର୍ତ୍ତି ଯେ ଭାଙ୍ଗି ଦେଇଛନ୍ତି। ଆମେ ତ ସେ ଜାଗାରେ ଆମେ ନାଇଁ କି, ଆମେ ନାଇଁ ଚପଲ ନାଇଁ ପିନ୍ଧିକି ଆମେ ଯାଇଛୁ, ହେଲେ ବି ଅନ୍ୟାୟ କରିଛନ୍ତି, ତାକେ ବି ନା ମା ତାକେ କଷ୍ଟ ବି ଦେବା, ହେଲେ ବି କାହିଁକି ଆମେ ଯେତେ କ୍ଷତି ହେଇଛି, ଆମର ପାଖରେ କେନେ ପଇସା ପତ୍ର ଅଛି ଆଜ୍ଞା କୁହ? ଏବେ ନାଇଁ କି କିଏ ଭୁଲ କରିଛି ନାଇଁ କି, ସେ ଏକା ସବୁ ଇଏ କରିଦେବା, ସବୁ ଦିଆହେବ। ଆର୍ ପୂଜା। ମୋର୍ ନାଁ ଜିମଲି ମାଝୀ। ହଁ, କେନ୍ ଗାଁ? ଉପର ପତଲମ୍ବା। ହଁ। କାଣା ହେଇଛି ଆଜି, ଝାମେଲା ହେଇଛି? ଏଇଟା ଆଜ୍ଞା, ମୋର୍ ପୂଜା ଜାଗା ଏଇଟା ଖରାପ ହେଇଛି। ହଁ। କେନ୍ ପୂଜା? କାଇଁ ପୂଜା? ଏଇଟା ମୋର୍ ଧର୍ନୀ ଦେବତା ଏଇଟା ହେଇଛି। ଆରି ମୁଇଁ ଏଇଟା ତ ମୁଇଁ ଏନେ ମୁଇଁ ପୂଜା କରବା ଲୋକ୍। ଆରି ପୂର୍ବଟା ନେଇଟା ପଛଲାଟା, ଏଇଟା ମାନେ କଲାଟା ନାଇଁ। ବଇଲେ ଏଇଟା ଦେବୀ କଲାଟା, ପୂର୍ବଟା ନେ, ସେ ରଜା ବେଲଟା ନେ, ଏଇଟା ସେଇଟା ଉଠିଥିଲା। ସେ ପତର୍ କିଟା ପତର୍ ବୋଲି କରି ଏଟା ରାନ୍ଧିଛେ, ରାନ୍ଧି କରି ବେଟି କରି ନେଇ କରି ଚୁଲୁ ବନେଇ ଦେଇଛେ। ମୁଇଁ ତ ସିନ୍ଦୁର ଲଗେଇଥିଲି, ମୁଇଁ ତ ମୁଣ୍ଡେ ତେଲ୍ ପକେଇଥିଲି, ହେଟା କେ ନାଇଁ ଜାନଲା କି ଆଜ୍ଞା? କିଏ ମାନେ ଏମିତି କରିଛନ୍ ଏଟା? କେ ମାନେ ଏନ୍ତା କରିଛେ? ଆମେ ନା ଦେଖି ନାଇଁ, ନା ଜାଣି ନାଇଁ, ନା ଜାଣି ନାଇଁ, ନା ଦେଖି ନାଇଁ ବଇଲେ ସେ ବେଦାନ୍ତ ବାଲା ମାନେ ତ କେନ୍ ମାନେ ଆଉଛନ୍, ଏନେ ଏନେ ରନ୍ଧେ ଖାଉଛନ୍, ଏନେ ଏନେ ଭୋଜି କରୁଛନ୍, ଭୋଜି କରି ତ ବେଦାନ୍ତ ବାଲା ମାନେ ବି କରୁଛନ୍। କେନ ଏନେ ତୋରେ ଲୋକମାନେ ବି କରୁଛନ୍। ଇଟା ବେଦାନ୍ତ ବାଲା ମାନେ କାଲି ଆମକେ, ଆମେ ଯିବାକେ ନାଇଁ ପାରଲୁ କିନେ, ଇଟା ସେ ପତର୍ କେ ବେଟି କରି ନେଇ କରି ଇଟା ପତର୍ ବୋଲି କରିକି, ଇଲାକେ ନାଇଁ ଥିଲା କି, ଏଟା ମୋର୍ ଦେବୀ କେ କାଇଁ କରବା କେଟା ନେଇଛି ଯେ, ମୋର୍ ଦେବୀ କେ କାଇଁ କରିଦେଲା, ମତେ ଖାଇବାକେ କରିଥିଲା କି? ମୋର୍ ଦେବୀ ମୁଇଁ, ମୋର୍ ଦେବତା ମୁଇଁ କରି, ମୁଇଁ କେତେ ଏନ୍ତା କରି ମୁଇଁ ପୂଜା କରିଥିଲି ପୂର୍ବଟାନେ, ମୋର୍ ମା ବେଲେ ତାନେ ମୁଇଁ ଦେବୀ ହେଲି, ମୁଇଁ ଚନେକେଲି, ମୁଇଁ ଦେବୀ ହେଲି, ଚନେକେଲି ମାନେ ହେଲି। ମୋରଟା କାଇଁକେ କରିଦେଲେ, ଇଟା କେନ୍ତା କରବା? ଆମକେ ଟଟି କାଟି ଦେବା କି? କି କାଇଁ କରିଦେବା କି? କି ମୋର୍ ପିଲା ଝିଲାକେ ମତେ ଖାଇଦେବା କି? ଇଟା କରିଛି କହ? ହାଁ? ଇଟାକେ, ଏଟା ମାନେ ବନେଇଲାଟା। ଏ ଦେ, ସେ ମନ୍ଦିର କେ ମୁଇଁ ଚୁବେ ଚାପି ଦେବି। ମନ୍ଦିର କେ ମୁଇଁ ଚୁବେ ଚାପି ଦେବି। ମକେ ହାଣଲେ ହାଣୁ, ମତେ ପୂଜଲେ ପୂଜ। ଏଟା ନି ମୋର୍ ଗାଁ, ମୋର୍ ବାପା ଗାଁ, ମୋର୍ ଗାଁ, ମୋର୍ ଭାଇ ଗାଁ। ମୁଇଁ ଅଛି ପ୍ରଭୁ, ଇଟା କେନ୍ତା କରିଦେଛ କରୁ। ମୁଇଁ ହେଲେ ମଲେ ଛାଡ଼େ ନାଇଁ, ପୂଜଲେ ଛାଡ଼େ ନାଇଁ, କାକେ ଲେଖାକେ ମୁଇଁ ଚପେ ଦେବି ଏକା, ହାଣି ଦେବି ଏକା। ନା ଭାଇ। ଆଜ୍ଞା ନମସ୍କାର, ମୋର୍ ନାଁ ହଉଛି ବାଲାସନ ମାଝୀ। ଗାଁ ନା? ଉପର ପାତଲମ୍ବା। ହଁ। କେନ୍ ପଞ୍ଚାୟତ? ଏଇଟା ଜଗନ୍ନାଥପୁର। ହଁ। କାଣା ହେଇଛି ଆଜି? ସାର୍, ଇଟା କାଲି ଛାଡ଼ଖାଇ ଥିଲା ତ, ହେନେ ଭୋଜି ପାତି କରିଛନ୍, ତାପରେ ଯେତେ ଆମର୍ ଧରଣୀରେ। ହଁ, ସେ ଆମ୍ ଗଛ ତଲେ ଭୋଜି କରିଛନ୍। ସେ ଆମେ ଯେନ୍ଟା ପୂଜା କରସୁଁ, ବଲି ଦିଆ ହେଇସି ପୋଡ଼କେ, ସେଠି ସେ ଜାଗାରେ ଯାଇକିନା ପତର୍ ମାନେ ଆମର୍ ସେ ଯେନ୍ ପୂଜା କରବା ଜାଗାଟା ପତର୍ ନେଇକିନା ଚୁଲି ବନେଇଛନ୍, ତାପରେ ସେ ଜାଗାରେ ରୋଷେଇ କରି ଖାଇ ଦେଇଛନ୍ ଆଜ୍ଞା। ହଁ। ଆମେ ଆର୍ ସେ ଆଡ଼ମିନ୍ ବାଲେ ବୋଲି ଖବର ଟିକେ ପାଇଲୁ ନା ଆମେ, ସେଥିପାଇଁ ମିଡ଼ିଆ ବାଲେ ସାର୍ ମାନଙ୍କୁ ମୁଇଁ ଜଣେଇଲି, ତାପରେ ଟିକେ ଫଟୋ ଫୁଟା ଟିକେ ଛାଡ଼ବା ସାର୍ ବୋଲି ମୁଇଁ ଏଇଟା ଇଏ କଲି ସାର୍। ସେଥିପାଇଁ ଆମର ଆପ୍ଲିକେସନ୍ ବି ଗୁଟେ ଲେଖା ହେଇଛି, ଏବେ ଥାନାରେ ଗୁଟେ ଦିଆହେବା ବୋଲି। ଲାଞ୍ଜିଗଡ଼ରୁ ପୁରନ୍ଦର ଦଣ୍ଡସେନାଙ୍କ ରିପୋର୍ଟ, ନ୍ୟୁଜ୍ ଉପାନ୍ତ ଖବର।